ໝາກກະຈຽບຜັດນ້ຳມັນຫອຍ ມີຜູ້ໃດມັກກິນຄືຂ້ອຍແດ່ພີ່ນ້ອງ? ສ່ວນໂຕຂ້ອຍເວົ້າເລື່ອງໝາກກະຈຽບມາ ບໍ່ວ່າຈະຜັດແບບນີ້ ຫຼືຈະເອົາມາລວກກັບປົ່ນກັບແຈ່ວ ເອົາມາແກງກິນກະໄດ້ເບິດເລີຍ ແຊບແຮງ ແລ້ວກະມີປະໂຫຍດນຳ. ມື້ນີ້ໄປຍ່າງຕະຫຼາດມາ ເຫັນເຂົາເຈົ້າຂາຍເນາະ ຖົງລະ 20 ບາດ ໄດ້ບັກຫຼາຍໜຶ່ງ ແລ້ວກະງາມໆ ອ່ອນນຳ. ເອົາມາລ້າງທຳຄວາມສະອາດແບບນີ້ ແລ້ວກະມາຕັດຫົວມັນອອກ ເພື່ອຄວາມສວຍງາມ ຫຼືວ່າຄວາມກິນງ່າຍພີ່ນ້ອງ. ເຄື່ອງປຸງອັນອື່ນແມ່ຂ້ອຍຕຽມໄວ້ລຽບຮ້ອຍ ກໍຈະມີແປ້ງສິງກະໂປ ແລະ ນ້ຳມັນຫອຍ, ນ້ຳປາ, ຊີອິ້ວຂາວ ແລ້ວກໍກະທຽມຈີນຕຳໄວ້ລຽບຮ້ອຍ, ນ້ຳປາ ແລ້ວກໍເຫຼົ້າຈີນ ແລ້ວກໍຜົງນົວກັບລົດດີ ພີ່ນ້ອງເອີຍ ບໍ່ໄດ້ມີຫຍັງຍາກເນາະ. ບາດນີ້ເລີ່ມເຮັດກັນເລີຍ. ຂ້ອຍຈະເລີ່ມຈາກການທີ່ລວກໝາກກະຈຽບພີ່ນ້ອງ. ຕອນລວກໝາກກະຈຽບນີ້ ຂ້ອຍຊິໃສ່ນ້ຳມັນ ແລ້ວກໍນ້ຳຕານລົງໄປ ແລ້ວຫຼັງຈາກນັ້ນຖ້າໃຫ້ມັນຟົດຂຶ້ນ ແລ້ວກໍເອົາໝາກກະຈຽບລົງໄປລວກເລີຍ. ລວກພໍປະມານ ຫຼືວ່າລວກຕາມທີ່ເຮົາຕ້ອງການໄດ້ເລີຍພີ່ນ້ອງ ແລ້ວກໍຕັກຂຶ້ນມາ. ບາດນີ້ແຊ່ນ້ຳໄວ້ ແລ້ວເອົານ້ຳແຂງໃສ່ນ້ຳ ເພື່ອຄວາມກອບຄວາມເດ້ງພີ່ນ້ອງ. ຄັນຜູ້ໃດບໍ່ມີນ້ຳແຂງບໍ່ຕ້ອງໃສ່ກໍໄດ້ ຂ້າມຂັ້ນຕອນນີ້ໄປເລີຍ. ອັນນີ້ຂ້ອຍຊິມາຈຽວກະທຽມເນາະ ຂ້ອຍໃສ່ເປັນນ້ຳມັນໝູພີ່ນ້ອງ ມັນຈັ່ງຫອມຫັ້ນນະ. ໃສ່ນ້ຳມັນໝູລົງໄປ ແລ້ວບາດນີ້ເຮົາກໍເອົາກະທຽມນີ້ມາຈຽວ. ຄັນຈຽວໃສ່ໝໍ້ກະທະ ຫຼືວ່າກະທະເຫຼັກແບບນີ້ ຕ້ອງລະມັດລະວັງເດ້ພີ່ນ້ອງ ເພາະວ່າມັນໄໝ້ໄວຂະໜາດເລີຍ. ຄັນກະທຽມໄໝ້ນີ້ ມັນມາໃສ່ຫຍັງກໍບໍ່ແຊບດອກພີ່ນ້ອງ ຂົມປີ. ບາດນີ້ຕັກກະທຽມອອກໃສ່ໝໍ້ເກົ່າ ດຽວຂ້ອຍຊິໃສ່ນ້ຳມັນຫອຍ ແລ້ວກະເຄື່ອງຄຽງທຸກຢ່າງທີ່ເຮົາຕຽມໄວ້ລົງໄປໄດ້ເລີຍພີ່ນ້ອງ. ຂ້ອຍຊິຕື່ມດ້ວຍນ້ຳເປົ່າລົງໄປ ເພື່ອຕັດຄວາມເຄັມຄວາມຫຍັງຫັ້ນນະ ແລ້ວກະຕັ້ງໄຟອ່ອນໆ ແລ້ວກະຄ່ຽວໄປຈົນກວ່າເຄື່ອງປຸງ ແລະ ເຄື່ອງຄຽງອັນອື່ນມັນລະລາຍເຂົ້າກັນຈົນດີແລ້ວ. ບາດນີ້ຊິໃສ່ຕາມດ້ວຍແປ້ງ ບາດນີ້ເນາະ ໃສ່ເປັນແປ້ງເຂົ້າໜຽວກໍໄດ້ ຫຼືວ່າແປ້ງສິງກະໂປຕາມທີ່ຂ້ອຍເວົ້າກໍໄດ້ພີ່ນ້ອງ. ອັນນີ້ຄືຕົບທ້າຍດ້ວຍການໃສ່ເຫຼົ້າຈີນເດີ ຖ້າແປ້ງມາໄດ້ທີ່ແລ້ວ. ບາດນີ້ອັນຄວາມຂຸ້ນ ຫຼືວ່າຄວາມເຫຼວນີ້ ແລ້ວແຕ່ຜູ້ມັກເດີພີ່ນ້ອງເດີ. ສ່ວນໂຕຂ້ອຍມັກສ່ຳນີ້ ຂ້ອຍກໍເລີຍເຮັດສ່ຳນີ້. ບາງຄົນກໍອາດຈະມັກເຫຼວກວ່ານີ້ກໍໄດ້ ຫຼືວ່າມັກຂຸ້ນກວ່ານີ້ ບໍ່ມີຄຳວ່າຕາຍໂຕເນາະພີ່ນ້ອງເນາະ. ມາຈັດຈານເລີຍ. ບາດນີ້ຈັດຈານນີ້ກະ ຈານແບບໃດກໍໄດ້ພີ່ນ້ອງ ເຮົາມີພາຊະນະອີ່ຫຍັງເຮົາໃສ່ໂລດ ລຽງໃຫ້ມັນເປັນລະບຽບລຽບຮ້ອຍ ເພື່ອຄວາມສວຍງາມ ແລະ ຄວາມເປັນຕາກິນວ່າຊັ້ນເນາະ. ເອົານ້ຳທີ່ເຮົາເຮັດນີ້ລົງມາລາດເລີຍໆ ພີ່ນ້ອງເອີຍ. ເອົາກະທຽມຈີນນີ້ມາຕົບທ້າຍ ໃສ່ກະທຽມລົງໄປແລ້ວ ເຊັດຈົງເຊັດຈານໃຫ້ມັນລຽບຮ້ອຍ ຍົກໄປເສີບໄດ້ເລີຍ. ໃຜເຄີຍເຫັນເມນູແບບນີ້ຢູ່ຕາມຮ້ານອາຫານນີ້ ບອກເລີຍວ່າໂຄດເຮັດງ່າຍ ເຂົາເຈົ້າບໍ່ໄດ້ຜັດເດ້ພີ່ນ້ອງ ສ່ວນຫຼາຍເຂົາລວກເອົາ ແລ້ວກໍເຮັດຊອດແບບນີ້ມາລາດ ຄືເລີດຢູ່ເດີ.